ຂຶ້ນແລ້ວ. ໂອ້ຍ ບັ້ງນີ້ຂຶ້ນງາມຂະໜາດ ຂຶ້ນງາມຂະໜາດບັ້ງນີ້. ລົງໃສ່ລະຍະ ອູ້ ອີ່ຫຍັງນັ້ນນະ ປ້າດ ຄວັນດັງເດັກນ້ອຍນະ ບໍ່ໄດ້ຢ້ານມຶງເດ້ ແລ່ນລັດ. ໂອ້ຍ ລູກໃຫຍ່ກໍໃຫ້ລູກມານຳເດີ ຢ້ານ. ຂຶ້ນສູງໆ ລົງຊ້າໆ ໄດ້ເວລາຫຼາຍໆ. ພາກັນມາຮອດງານແລ້ວພີ່ນ້ອງເນາະ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຕອນບ່າຍ ພາກັນເອົາໂຕະເອົາຕັ່ງເຕັນມານັ່ງເບິ່ງບັ້ງໄຟພີ່ນ້ອງ. ພາກັນມານັ່ງຢູ່ນີ້ເນາະ ມັນຈັ່ງເຫັນຄັກພີ່ນ້ອງເບິ່ງ. ນີ້ ຊີມອນ ພອນໄຊ ເປັນແນວໃດ? ພອນໄຊ ເປັນແນວໃດ? ຄັກຢູ່ບໍ່? ນີ້ແຫຼະພີ່ນ້ອງເນາະ ນັ່ງຫຼິ້ນກັນຢູ່ນີ້ແຫຼະ. ຄ່ຳພຸ້ນແຫຼະ ມືດພຸ້ນແຫຼະ ຈັ່ງຊິເມືອນັ່ງເບິ່ງບັ້ງໄຟແລ້ວເນາະ. ບັນຍາກາດໃນງານເນາະ ບັ້ງໄຟໝື່ນພີ່ນ້ອງເນາະ ໃຫຍ່ສຸດ ເຂົາເຈົ້າຈັດງານບຸນບັ້ງໄຟໝື່ນ. ຈັບຈູດໂລດແລ້ວ ຈັບເນີ. ບັ້ງໄຟລ້ານກຳລັງຂຶ້ນຫ້າງ. ມັນລົ້ມບໍ່? ສາມ ສອງ ໜຶ່ງ ໄປ. ໄປ. ໂອ້. ບັ້ງໄຟລ້ານຕຽມຂຶ້ນ. ຢ່າເອົາຫົວປິ່ນມາທາງນີ້ຕິ ເອົາຫົວສັກມາພຸ້ນກໍໄດ້. ເອົາເລີຍບໍ່? ເອົາເລີຍ ເອົາເລີຍ. ຂຶ້ນສູງໆ ລົງຊ້າໆ. ທຳເວລາໄດ້ຫຼາຍໆ. ສາມ ສອງ ໜຶ່ງ ໄປ. ໂອ້ໂຫ ເປົ່າໄວ້ເດີ ໄປເດີ. ທຳເວລາຫຼາຍໆ. ສາມ ສາມ ສອງ ໜຶ່ງ ສາມ ສອງ ໜຶ່ງ ໄປ ໄປ ໄປ. ແຂ່ງໄຟໃຫຍ່. ປາດ ຄວັນໃຫຍ່ກຸ້ມໆ. ບັ້ງໄຟກຳລັງຊິຂຶ້ນອີກສອງບັ້ງພີ່ນ້ອງ ເຂົາເຈົ້າຈູດເທື່ອລະສອງບັ້ງ. ຄົນຫຼາຍຂະໜາດເດ້. ບໍ່ຫຼາຍປານໃດ ກໍບໍ່ຫຼາຍປານໃດເຮີ້ຍ. ມັນເປັນບັ້ງໄຟອັນ ບັ້ງໄຟນ້ອຍ ກໍເລີຍຄົນບໍ່ຫຼາຍເນາະ. ພາແມ່ລູກອ່ອນມານຳມື້ນີ້ ພາບ່າວເສືອມາພ້ອມພີ່ນ້ອງ. ແລ້ວກໍມີແຕ່ເພິ່ນໄປ. ອ້າຍ ມັນຄຶກຄື້ນຢູ່ ຄຶກຄື້ນຢູ່ບໍ່? ມ່ວນຢູ່. ມ່ວນ ມ່ວນ. ຄັ້ງແລກບໍ່ມາເບິ່ງບັ້ງໄຟ? ຄັ້ງແລກ ຄັ້ງແລກ ໃຫ້ຊື່ເອົາພີ່ນ້ອງ. ມີສຽງເພງໃນໂຕະເຮົາຊື່. ເຂົາເຈົ້າຈູດຕະຫຼອດພີ່ນ້ອງເນາະ ແປັບດຽວຈູດ ແປັບດຽວຈູດ ບໍ່ພໍນາທີຊ້ຳ. ແມ່ນ ບັ້ງໄຟໝື່ນ ນີ້ແຫຼະ ນັ່ງຊຸມແຊວກັນຢູ່ນີ້ແຫຼະ. ເອົາ ນັ່ງເຮີ້ຍ. ທາງຫຼັງເຂົາເຈົ້າຕຽມບັ້ງໄຟກັນຢູ່ພີ່ນ້ອງ ຊິໄປຈູດເນາະ. ມີແຕ່ບັ້ງໄຟໝື່ນ ເຫັນບໍ່ ເຂົາເຈົ້າກຳລັງຕຽມຊິຈູດ. ຝົນກໍຊິມາ ພໍຝົນພີ່ນ້ອງເອີຍ ຊິຈູດບັ້ງໄຟແລ້ວກ່ອນຝົນຢູ່ບໍ່ນີ້. ບໍ່ຮູ້ວ່າເງິນລາງວັນເທົ່າໃດເນາະ. ນີ້ບັນຍາກາດໃນງານ ອັນນີ້ໃນງານນັ້ນບັ້ງໄຟເດ້ພີ່ນ້ອງ. ຢູ່ວັດເຂົາເຈົ້າກໍມີງານອີກຕ່າງຫາກເນາະ ເຂົາເຈົ້າຕັ້ງຢູ່ພຸ້ນເບິດ ຮ້ານຂາຍຂອງ. ເດ ດຽວບອຍຊິພາຍ່າງໄປເບິ່ງບັນຍາກາດພີ່ນ້ອງ. ນີ້ແຫຼະ ຖືວ່າພໍມີຄົນຢູ່ເນາະ. ເຂົາເຈົ້າກໍສ່ວນຫຼາຍກໍມີແຕ່ຮ້ານຂາຍບັ້ງໄຟນ້ອຍແຫຼະພີ່ນ້ອງເນາະ. ນີ້ ມີບັ້ງໄຟໃຫຍ່ຂາຍພ້ອມເດ້ພີ່ນ້ອງ. ມີບັ້ງໄຟ 3 ໂລ 4 ໂລພ້ອມ. ເບິ່ງນະ ເຂົາເຈົ້າມີບັ້ງໄຟໃຫຍ່ຂາຍພ້ອມເນາະ ບັ້ງ 3 ໂລ ບັ້ງ 4 ໂລ. ສຳລັບບັ້ງໄຟ 6 ກິໂລ ໃຫ້ແຈ້ງອະນຸກຳມະການດ່ວນ. ບັ້ງໄຟຂອງພາກສ່ວນໃດ? ບັ້ງເທົ່າໃດນີ້? ບັ້ງໄຟ 3 ໂລ 4 ໂລນີ້ບັ້ງເທົ່າໃດບໍ? ບັ້ງເທົ່າໃດກໍແມ່ນ? ບັ້ງລະ 700 ບໍ? ໂຕ 4 ໂລ ໂຕ 3 ໂລນະເທົ່າໃດ? 4 ໂລ 4 ໂລ 1,100. ອໍ 4 ໂລ 1,100. ນີ້ໃຫ້ປັງ ນີ້ໃຫ້ປັງ. ບັ້ງໄຟອັນ 4 ໂລນະ 1,100 ພີ່ນ້ອງ, ບັ້ງໄຟ 3 ໂລນະ 700 ເນາະ. ພໍຊື້ຈູດຢູ່ເດ້ ຄັກເນາະ. ເບິ່ງ ຂຶ້ນແລ້ວພີ່ນ້ອງ ໄປແລ້ວ ໄປແລ້ວ ຄົນທານີຊັດເນາະ ກໍຖືວ່າໄປແລ້ວ ຖືວ່າຂຶ້ນໄປແລ້ວ. ສຳລັບບັ້ງຕໍ່ມາແມ່ນສາມ ເບິ່ງເດີພີ່ນ້ອງ ເຂົາເຈົ້າຕຽມຊິຈູດອີກແລ້ວ. ບັ້ງໄຟ 6 ໂລ 4 ໂລ 3 ໂລ ເປັນບັ້ງໄຟໝື່ນ. ຄົນທາງຝັ່ງພຸ້ນນະຫຼາຍຢູ່ເດ້ພີ່ນ້ອງ. ທ່ານຜູ້ບັນແຂກ ຂໍເຊີນເດີ ທ່ານຜູ້ບັນແຂກເດີ. ຂໍເຊີນ ຂໍເຊີນ. ເຈົ້າ ຈະມີທຳການແຂ່ງຂັນເດີມພັນ. ເຂົາເຈົ້າຊິຈູດແລ້ວພີ່ນ້ອງ ພ້ອມແລ້ວ. ຂອງທ່ານເຮຍປັນ ແລະ ເຈ້ເຮຍບຸກເນາະ ເຮຍບຸກ ເຈ້ປັນ ກໍຖືວ່າ 6 ກິໂລ ຖືວ່າຈະຂໍໂຊກຂໍໄຊ ຂໍຄຳລວຍ ທ່ານເຮຍບຸກ ແລະ ເຈ້ປັນ. ສາມ ສອງ ໜຶ່ງ ເຮຍປັນ ເຮຍບຸກ ໄປແລ້ວ ເຮຍປັນ ເຮຍບຸກ ໄປແລ້ວ. ສຳລັບໄຟຂອງທ່ານເຮຍບຸກ ແລະ ເຮຍປັນເນາະ ຄືຊິແມ່ນ ບັ້ງທີສອງບາດນີ້. ສຳລັບບັ້ງໄຟໝື່ນແມ່ນຈະໄດ້ຂຶ້ນແມ່ນຂອງທ່ານເຮຍເກົານ້ອຍເນາະ ກໍຫຼືວ່ານ້ອງຊາຍຫົວແກ້ວຫົວແຫວນຂອງທ່ານຖາວອນ ບົວຜາວົງ ເຈົ້າຂອງດື່ມກາແສງຄຳຈາກຫ້ວຍປັງ. ກໍຖືວ່າບັ້ງໄຟ 3 ກິໂລແມ່ນຈະມີການຈັບເວລາເນາະ ກໍຂໍຄວາມພ້ອມອະນຸກຳມະການ ຂໍແຈ້ງດ່ວນເນາະ ຂອງທ່ານຈານສຸຍ ມີຄວາມພ້ອມຫຼືບໍ່? ຄະນະກຳມະການກະກຽມ ພ້ອມແລ້ວພີ່ນ້ອງ ກະກຽມຈັບເນາະ. ຈູດແປັບດຽວໜຶ່ງເນາະ ແຕ່ລະບັ້ງ ສອງ ບໍ່ເຫິງກໍຈູດ ບໍ່ເຫິງຈູດເລີຍ. ບັ້ງນີ້ຖືວ່າເປັນບັ້ງ ຂຶ້ນງາມຂະໜາດ ການເດີມພັນເນາະ ຂອງອາຈານສຸຍ ວໍລະວົງສາ. ຖືວ່າໃຫ້ຄະນະກຳມະການເຮົາເນາະ ແນມເບິ່ງຊ່ອຍກັນ. ທາງຫຼັງກໍຄຶ້ມມາແລ້ວພີ່ນ້ອງ ຄືຝົນຊິຕົກນີ້. ແຕ່ວ່າບ້ານ ທາງບ້ານສາວລອຍຈັ່ງວ່າຕົກແລ້ວຈັກພີ່ນ້ອງ ໝູ່ຢູ່ບ້ານນາຫ້ວຍຫວ້າໃກ້ໆກັນນະ ຕົກລຽບຮ້ອຍແຮງຂະໜາດ. ແຕ່ວ່າທາງບ້ານເຮົາຍັງບໍ່ຕົກເນາະ. ອ້າ ໂທພາກັນນັ່ງ ບັ້ງໄຟພີ່ນ້ອງ ນັ່ງເບິ່ງບັ້ງໄຟກັນຢູ່. ເຄີຍເບິ່ງບັ້ງໄຟຢູ່ອ້າຍ? ບໍ່ເຄີຍ ມາເຊື່ອບໍ່ເຄີຍຢູ່ພຸ້ນ. ຢູ່ພຸ້ນນະບໍ່ມີບຸນບັ້ງໄຟບໍ່? ມີແຕ່ຢູ່ແຖວນອກ ແຖວເມືອງວຽງ ເມືອງເຟືອງພຸ້ນ. ຢູ່ແຖວເມືອງເຟືອງ. ນາຫວ້າຕົກແລ້ວເດ້ເຮີ້ຍ. ບ້ານນາຫວ້ານະຝົນຕົກແຮງແລ້ວໃດ໋ ເນາະ. ໂອ້ ບ້ານເຮົາຕົກແລ້ວເດ້ພີ່ນ້ອງ. ຍັງແຕ່ຢູ່ນີ້ແຫຼະ ເບິ່ງຄືມືດຄຶ້ມດຳມາ. ເຮົາຊິໄດ້ເກັບຫຍັງ? ໂອ້ ບັ້ງໄຟເຂົາເຈົ້າມາແລ້ວ ເຂົາເຈົ້າຊິຈູດແລ້ວ. ມີບັ້ງໄຟຂາຍໄດ໋ລອຍ ບັ້ງໄຟ 3 ໂລ 4 ໂລ 6 ໂລ ແບບນີ້ 3 ໂລ 3 ໂລນະ ບັ້ງ 700 ເດ້ ເຂົາເຈົ້າສັ່ງຂາຍ ເຂົາຈະຂາຍ 4 ໂລນະ 1000 ມີ ຍັງບໍ່ໄດ້ໄປຖາມພໍ່ບ້ານຊັ້ນ. ບັ້ງໄຟ 6 ກິໂລ ຂອງພາກສ່ວນໃດ? ຂອງພາກສ່ວນໃດແຈ້ງ ບັ້ງໄຟໝື່ນພີ່ນ້ອງ ພາກສ່ວນ 6 ກິໂລແຈ້ງດ່ວນ ຂອງພາກສ່ວນໃດ? 6 ກິໂລ ພາກສ່ວນໃດ ຂໍແຈ້ງອະນຸກຳມະການດ່ວນເນາະ. ຖືວ່າເປັນບັ້ງໄຟຂອງເຮຍແສນເຈ້ດາວ ຂອງທ່ານເຮຍແສນເຈ້ດາວ ຮ້ານຂາຍເຄື່ອງຄົບວົງຈອນເຊນໃຫຍ່ຂອງບ້ານດອນໄມ້ ເຮືອນຫີນເນາະ. ກໍຖືວ່າເຂົ້າພ້ອມແລ້ວ ສາມ ສອງ ໜຶ່ງ ໄປແລ້ວ. ກໍຖືວ່າບັ້ງໄຟຕໍ່ໄປແມ່ນບັ້ງໄຟໝື່ນຂອງທ່ານເຮຍເກົານ້ອຍ ເປັນນ້ອງຊາຍຫົວແກ້ວແຫວນຂອງທ່ານຖາວອນ ບຸບຜາວົງ ເປັນບັ້ງໄຟໝື່ນຂອງທ່ານ ຄວັນໄຫງ່ກຸ້ມເລີຍພີ່ນ້ອງ ຂະໜາດບັ້ງໄຟ 6 ໂລເດ້ນີ້ ເຄື່ອງຊົງໃຫຍ່ຄົບວົງຈອນດົງດອກໄມ້ເນາະ ກັບທີມງານເສື້ອເຫຼືອງໆ ບັ້ງໄຟ 6 ໂລຍັງຄວັນຂະໜາດນີ້ເນາະ ໃຄເຫັນຊິບັ້ງໄຟໝື່ນ ບັ້ງໄຟແສນ. ໄປແລ້ວເນາະ ເບິ່ງບັນຍາກາດໃນງານພີ່ນ້ອງ. ບາດນີ້ຖ້າເບິ່ງບັ້ງໄຟໝື່ນພີ່ນ້ອງເນາະ ລໍລຸ້ນບັ້ງໄຟໝື່ນສອງບັ້ງນີ້ ສອງ ກັບບັ້ງໄຟ 3 ໂລ 4 ໂລ ເຫັນບໍ່? ວົງດົນຕີຫຼ້ານ້ອຍມີໄຊ ອາຈານຄີບອດມາ ເຊີນມາ ອາຈານບິລລີ ອາຈານບິລລີມາ ເຊີນມາ ມາ. ເຂົາເຈົ້າຕຽມຊິຈູດ ຊິຈູດຢູ່ພີ່ນ້ອງ ຕາມຄິວເນາະ. ບໍ່ມີເງິນລາງວັນເດີພີ່ນ້ອງເນາະ ມີແຕ່ສະໝັກຈູດຊື່ໆ ຈູດກັນຊື່ໆ ພີ່ນ້ອງ ແບບວ່າລົງຂັນກັນເອງເດ້ ບໍ່ມີເງິນລາງວັນໃຫ້ ມີແຕ່ມາຈູດແບບສະໝັກໃຈ. ມີບັ້ງໄຟໝື່ນສອງບັ້ງຂຶ້ນຫ້າງຂຶ້ນເວທີ ວັນທີ 1 ແມ່ນເຮຍເກົານ້ອຍເນາະ ນ້ອງຊາຍຫົວແກ້ວແຫວນຂອງທ່ານເຮຍວອນ ບົວພາວົງ ເຈົ້າຂອງໂຮງງານນ້ຳດື່ມແສງທຳເນາະ ທາງນ້ອຍປັງ ແລະ ສຳລັບວັນທີ 2 ແມ່ນທ່ານພັນຕີ ໃຈປະເສີດ ເຈອິນຕະວາ ບ້ານດອນໄມ້ ກໍຖືວ່າທີມງານເສື້ອເຫຼືອງໆນີ້ເນາະ ຖືວ່າຂໍໂຊກຂໍໄຊ ຂໍລ່ຳຂໍລວຍ ກໍຖືວ່າເປັນບັ້ງທີສອງ ບັ້ງໄຟຂອງທ່ານຖາວອນ ບົວພາວົງ ສາມ ບັ້ງໄຟໝື່ນ ຂອງທ່ານເຮຍລີ ເຮຍສຳລອງ ຂອງທ່ານເຮຍເກົານ້ອຍ ເບິ່ງບັ້ງໄຟໝື່ນພີ່ນ້ອງ ບາດນີ້ ເຮຍເກົານ້ອຍ ນ້ອງຊາຍແກ້ວແຫວນຂອງທ່ານຖາວອນ ບົວພາວົງ ບັ້ງໄຟໝື່ນ ອະນຸກຳມະການ ສາມ ສອງ ໜຶ່ງ ຈຸດ. ຂໍໂຊກຂໍໄຊ ຂໍລ່ຳຂໍລວຍ ທ່ານເຮຍເກົານ້ອຍ ແລະ ທ່ານຖາວອນ ບົວພາວົງ. ລິບເມກ ຖ້າເບິ່ງບັ້ງຕໍ່ໄປພີ່ນ້ອງ ບັ້ງໄຟໝື່ນອີກເນາະ. ຝົນຕົກແລ້ວພີ່ນ້ອງ ເບິ່ງ ກຳລັງນັ່ງເບິ່ງມ່ວນພີ່ນ້ອງ ມ່ວນເນາະ ຈະລືມເວລາພຸ້ນແຫຼະ ແປັບດຽວຈູດ ແປັບດຽວຈູດເນາະ. ຖ້າເບິ່ງບັ້ງໄຟໝື່ນອີກສອງບັ້ງພີ່ນ້ອງ ເງິນລາງວັນນະບໍ່ມີເນາະ ຈູດມ່ວນ ຈູດຂໍຝົນຊື່ໆ ເຮັດບຸນຊື່ໆ ບໍ່ມີ ແມ່ນ ບໍ່ໄດ້ມີອັນເງິນລາງວັນ. ບັ້ງໄຟບໍ່ໃຫຍ່ມັນກໍບໍ່ເປັນຕາຢ້ານ ມັນມ່ວນ ມັນຊິແຕກຍາກ ມັນຊິແຕກຍາກນະ ຄັນບັ້ງໄຟນ້ອຍພີ່ນ້ອງ. ຖ້າລໍລຸ້ນບັ້ງໄຟໝື່ນສອງບັ້ງ ພາກັນປົບເຕີປົບເຕີດ ຝົນຕົກແລ້ວພີ່ນ້ອງເນາະ ຫາເຕັນຢູ່ໂລດບາດນີ້ ຄັນລະຢູ່ບໍ່ໄດ້ເນາະ ຝົນມາແລ້ວ. ເບິ່ງແດ່ ແມ່ເຖົ້າອຳລາຂ້ອຍເອົາແລ້ວ ໜຶ່ງ ລໍລຸ້ນບັ້ງໄຟໝື່ນ ສາມ ສອງ ໜຶ່ງ ໄປ. ຍັງ ຝົນມາແລ້ວພີ່ນ້ອງ. ໂອ້ຍ ເບິ່ງແດ່ ມາແຮງແລ້ວພຸ້ນ. ໂອ້ ຊິໄດ້ເກັບ. ໂອເຄເນາະພີ່ນ້ອງ ດຽວຊິຮຸບໂຕະຮຸບຕັ່ງໜີກ່ອນບາດນີ້ເນາະ. ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ໄປແລ້ວ ສະບາຍດີ.